ଚାହାଟା ଯେ ଆମେ ହେଟା ଗନା। ଏଁ? କାଣା ହେଲା? ତୁଇ ନି ଯାଉ କେଁ? ନାଇଁ ଗୋ ବୁଆ, ମୋର୍ ବଡ଼ ଦିନୁ କେଭେ ଏନ୍ତାରେ ନି ବସି ମୁଇଁ। ତୋର୍ ଡର୍ କେନ୍ ଆଡ଼େ କିରକିରା ତେଲ୍ ପଲେଇବା ଦିଶୁନ ପୁନ। ଖାଲି ତୁଇ ଗୁଟେ କଥା କହେବୁ, ଜେ ମା ମେଟାକାନି। ଜେ ମା ମେଟାକାନି। ଆରେ ବାବୁ, ମୋର୍ ଛୁଆ ବେଲର୍ କଥାଟେ ଶୁନ୍। ଯେତେବେଲେ ମୁଇଁ ତୋର୍ ଆଡ଼େ ଛୋଟ୍ ଥିନି, ରୋଡ଼େ ଚାଲି ଚାଲି ଯାଉଥିନି, ଆର୍ ମତେ କିନି ଜଣେ ଚପଲ ଲବଡ଼େଇ ଦେଲା। ଫେର୍ କାଁ ହେଲା? ସେଲାକେ ଗୁଟେ ପଥର ମାରନି ଯେ ପଡ୍ଡକନା ମରିଗଲା। ଏ ହେ ବୁଆ, ଏତକର୍ କେନ୍ତା ହେଲା? ହେଁ, ଖେଚଡ଼ କରୁଛେ ବୁଆ, ଏନ୍ତା ହିଁ ଗୁଟେ ମୁନୁଷ୍ କେ ମାରିଦେମି ଯେ ଘରେ ଆର୍ ମତେ ରଖିଦେବେ ତେଲ୍। ତୁଇ ସେ କଥା ଛାଡ଼, ମୋର୍ ସାଙ୍ଗେ ଯିବୁ କି ନି ଯେ କହ। ଜେ ମା ମେଟାକାନି। କାଁ ବଏଲୁ, କାଁ ବଏଲୁ, ଆର୍ ଘାଏ କହ, ଲଢ଼ିକରି କହ। ଜୟ ମା ମେଟାକାନି। ଜୟ ମା ମେଟାକାନି। ଜୟ ମା ମେଟାକାନି। ଆରୁ ବେଟାକେ ଡର ଲାଗବା ତାଲି। କେଭେ ନି ଲାଗେ ଆରୁ। ତୁଇ ଧର୍ ବେଟାକେ, ମୁଡ଼େ ଖାପି ହକ୍ କରେ।